तोते ये मेरा प्रेम राण चका नयन राधा प्रेम राण तोते राधा प्रेम राण तोते मेरा प्रेम राण रे चका नयन दासिया बाहुरे पड़ी रखी भूमटाण रे चका नयन दासिया बाहुरे पड़ी रखी भूमटाण रे चका नयन दुनिया रे धनी मानी नकल भुलाई दुनिया रे धनी मानी नकल भुलाई मंदिरे न नेबो पथे डोरी लगाई मंदिरे न नेबो पथे डोरी लगाई जगतर राण तोते जगतर राण तोते जगतर राण तोते जगतर राण तोते भक्तर राण रे चका नयन दासिया बाहुरी पड़ी रखी भूमटाण रे चका नयन दासिया बाहुरी पड़ी रखी भूमटाण रे चका नयन भक्तर भगवान तुहिरे कालिया भक्तर भगवान नहिरे कालिया भक्तर भगवान तुहिरे कालिया भक्तर भगवान तुहिरे कालिया भक्त निमित्त हेलु दुनिया चलिया भक्त निमित्त हेलु दुनिया चलिया जगतर राण तोते जगतर राण तोते जगतर राण तोते जगतर राण तोते भक्तर राण रे चका नयन दासिया बाहुरी पड़ी रखी भूमटाण रे चका नयन दासिया बाहुरी पड़ी रखी भूमटाण रे चका नयन दासिया बाहुरी हो जय जय नारायण जय चकाडोला दासिया बाहुरे पड़ी रखी भूमटाण रे चका नयन ये भक्त निमित्त हेलो तुलिया चोलिया दासिया बाहुरी पड़ी रखी भूमटाण रे चका नयन जय जय नारायण पतित पावन दासिया बाहुरे पड़ी रखी भूमटाण रे पतित पावन तले पशिली शरण राजा दোकान मुने जा नहीं जा राजा दोकान मुने जा नहीं जा जय जय चले तारे कोपरे मन बरस के जरता को 15 दिन जे होलिला चले तारे कोपरे मन बरस के जरता को 15 दिन नाही ता तोरा गो नाही ता राधा दोकान मुने जा नहीं जा हे नंद राजा दोकान मुने जा नहीं जा जय जय रघुपति कौशल्या नंदन हे नंद राजा जय जय रघुपति सीतया चंदन चल पोलामा चल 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 पोलामा चल पोलामा चल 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 पोलामा चल पोलामा उदुदिया सारंग गड़ा ए केते दिन देखी नाही धन रे ए भांगी जीव पंजरा नाड़ नाड़ रे नाड़ भांगी जीव पंजरा नाड़ चल पोलामा चल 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 पोलामा उदी उदी सारंग गड़ा
कौन से ओडिया बोलुची ना हिंदी बोलुची ना तेलुगु बोलुची ना बंगला बोलुची बा चाकू मार काल छो चाकू बजेबो कहू এইটা কোন আলবম ভাবিল দেবী চটকণ তো গাল ফুটি না যেতিকি আবশ্যক স্থলে গোটে দেলু দেলু যথেষ্ট গোটিয়ে রু দুইটি হবনি কালি ঠারু যে পালা হব মু কহিবি তুমি গাইব পালা ইয়ে ধাঙ্গেড়ি নাচন ও মাল ভৌণী চিহ্ন করু অছি অলি নন্দ রাজা দোকানକୁ ନେଇ ଚାଲେ আনন্দ মন্দার মাল দেব হুড় হুড়ি নন্দ রাজা দোকানକୁ ନେଇ ଚାଲେ ভাই মানকু যে চিহ্ন করু অছি অলি নন্দ রাজা দোকানକୁ ନେଇ ଚାଲେ হরি বল হুড় হুড়ি করিব উছুলি নন্দ রাজা দোকানକୁ ନେই ଚାলে হরি বল হুড় হুড়ি যেতে দূর যায় নন্দ রাজা দোকানକୁ ନେଇ ଚାলে গো হত্যা ব্রহ্ম হত্যা ছাড়ি পড়ায় নন্দ রাজা দোকানକୁ ନେଇ ଚାଲେ কাহিকি রে ভাই মানে হইল মৌন নন্দ রাজা হরি বল নন্দ রাজা দ্বিতীয় থাকের যে পালা দেখতে না সমস্ত নিদ লাগি যায় কেহি সম্ভাড়ি হয়ে পারতে না কোণ দ্বিতীয় থাক গোটে পালা দেখা চাল যা শোবা জনে গায়ক পালা করুলে রইথাও কোণার্করে বাদপালা চালিছে বড় বড় গায়ক মানে আসନ୍ତି পুনি থানাবালা করতে বাদপালা কোণার্ক থানা নিকটরে পালা হুয়ে মৌসা যেতবে থানাবালা করুଛନ୍ତି বাদপালা ସବୁ ବଡ଼ ବଡ଼ ଗାୟକ ମାନେ ଆସନ୍ତି ହଁ ଦତ୍ତ ହରି ପଣ୍ଡା ଠୁ ଲଗେଇକିରି ବଳଭଦ୍ର ପଣ୍ଡା ଠୁ ଲକ୍ଷ୍ମୀଧର ରାଉତ ଠାରୁ ଲଗେଇକିରି ଲକ୍ଷ୍ମୀଧର ଦାସ ପର୍ଯ୍ୟନ୍ତ ହଁ ପହଲି ସାହୁ ଅଭୟ ସ୍ୱାଇଁ ଇତ୍ୟାଦି ଯେତେ ଗାୟକ ସବୁ ସମସ୍ତେ କୋଣାର୍କ ମଞ୍ଚରେ ବାଦପାଲା ଗାଆନ୍ତି ଗୋଟାର ଗୋଟେ ଗାୟକ ଗୋଟେ କଥା କହିଲା ବେଳେ କେହି ଖାତିର କରନ୍ତି ମୋ ସ୍ତ୍ରୀ ଦି ଥର ଯାଇଥିଲା କାହିଁକି ପାଲା ଦେଖିବାକୁ ଆପଣ ପାଲା ଗାଇବାକୁ ଖାଲି ମାଡ଼ ଗୁଡ଼ିଏ ଚାହୁଁଛ ଆଉ ତା ଛଡ଼ା କିଛି ନୁହଁ ଆଜ୍ଞା ବଳଭଦ୍ର ପଣ୍ଡା ଦତ୍ତ ହରି ପଣ୍ଡା ବାଦପାଲା ଚାଲିଛି ପ୍ରଥମ ଥାକରେ ଦତ୍ତ ହରି ପଣ୍ଡା ପାଲା କରି ସାରିଲେଣି ଯେ ଜ୍ଞାନୀ ଗାୟକ ଦେଖନ୍ତୁ ଆଜ୍ଞା ଚିନ୍ତା କରନ୍ତୁ ଲୋକ ଆଉ ଆଜିକାଲି କିଏ ଜ୍ଞାନକୁ ଦେଖୁଛି କେତେ ଜଣ ଲୋକ ପାଲା ବୁଝୁଛନ୍ତି ଯେ ପ୍ରକୃତ ପାଲାବାଲା ପାଲା ଦେଖିବାକୁ ଯେଉଁ ଲୋକ ଆସନ୍ତି ସେ ଦେଖିବେ ସ୍ଥାଣୁ ହୋଇକି ବସିଥିବେ ହଲଚଲ ହେବେ ଯେତକ ମଞ୍ଜିତକ ସବୁ ରହିଥିବେ ପଛ ଥାକୁ କାହିଁକିନା ସେ ଦେଖିବେ ନିରୋଳାରେ ଗୋଟେ ଗାୟକ ବୁଝେଇଲେ ଆମେ କିଛି ବୁଝିପାରିବୁ ପ୍ରଥମ ଥାକ ପାଲାଟା ହାଉଳା ଭଳି ହୁଏ ହାଉଳିଆ ହୁଏ ତେଣୁ ଆଜ୍ଞା ସେତେବେଳେ ଗାୟକ ଦତ୍ତ ହରି ପଣ୍ଡା ପାଲା କଲେ ପ୍ରଥମ ଥାକରେ କୋଣାର୍କ ମଞ୍ଚରେ ଭରପୁର ଲୋକ ଇଏ ଯେତେବେଳେ ଦତ୍ତ ହରି ପଣ୍ଡା ପାଲା ଗାଇ ଗଲେ ବଳଭଦ୍ର ପଣ୍ଡା ପରା ମଞ୍ଚକୁ ଆସିଲେ ବଳଭଦ୍ର ପଣ୍ଡା ଭାଇନା ମଞ୍ଚକୁ ଆସିଲେ ଦତ୍ତ ହରି ପଣ୍ଡାଙ୍କର ପାଲା ସରିଗଲା ଇଏ ତ ଭାଗବତିଆ ଗାୟକ ଭାଗବତକୁ ଛାଡ଼ିଲା ଆଉ ଯାଇପାରିବେନି ଆଚ୍ଛା ଇଏ ମଞ୍ଜି ମଞ୍ଜି କଥା ତକ କହୁଛି ଇଏ ଜ୍ଞାନ ଗୁଡ଼ାକ ଶୁଣିବାକୁ କିଏ ଭଲ ପାଇବ ଦ୍ୱିତୀୟ ଥାକରେ ଯେତକ ଦର୍ଶକ ବସିଥିଲେ କହିଲେ କ'ଣ ବୁଢ଼ା ଖାଲି ଭାଗବତ ବୋଲୁଛି ହଉ ଏହା କହି ଦର୍ଶକ ଯେ ସବୁ ଉଠି ଗଲେ ସେହିଠାରେ ବଳଭଦ୍ର ପଣ୍ଡା ଯେ ଭାବିଲେ ପାଲା ଚାଲିଛି ଆଚ୍ଛା ବଳଭଦ୍ର ପଣ୍ଡା ପାଲା ଗାଉଛନ୍ତି ଦର୍ଶକ ସମ୍ଭାଳି ସମ୍ଭାଳି ଅଧଘଣ୍ଟେ କି ଘଣ୍ଟେ ରହିବେ ଆଉ ରହିବେ ଦର୍ଶକ ନିଜ ବୁଜୁଳିକି ଧରି ସବୁ ଛୁ ପାଲ ଚାରିଆଡ଼େ ପଡ଼ିଛି ଗୋଟେ ବୁଢ଼ା ଲୋକଟିଏ ଠେଙ୍ଗାଟିଏ ଧରି ପାଲ ଉପରେ ବଇଛି ବଳଭଦ୍ର ପଣ୍ଡା ଦେଖୁଛି କହିଲା ଆଉ ତ କେହି ନାହାନ୍ତି ବଳଭଦ୍ର ପଣ୍ଡା ଦେଖିକିରି ବିଚାର କଲେ କହିଲେ ଏଠି ତ କେହି ନାହାନ୍ତି ଏ ବୁଢ଼ା ଜଣକ ବସିଛନ୍ତି କହିଲେ ମଉସା ହୟ ତ ସମସ୍ତେ ତ ଗଲେଣି ଇଏ ତମକୁ କ'ଣ ନିଦ ଲାଗୁନି ବୁଢ଼ା କହିଲା କହିଲା ହଇରେ ପୁଅ ଇଏ ତୁ ହି ପରା ପାଲା ପରା ସାରିଲେ ଯେ ଜାଣ
ବସି ଅଛି ପୁଣା ହେଲା ହଇରେ ପୁଅ ପାଲ ଟେକିବାକୁ ଆଉ ଏଠି କେହି ନାହାନ୍ତି ତୁ ପାଲା ସାରିଲେ ମୋ ପାଲ ଟିକେ ମୁଁ ଟେକିକିରି ନେବିରେ ସେହିଠାରେ ବଳଭଦ୍ର ପଣ୍ଡା ଯେ ହସିଲେ ପାଲ ଟେକା କଥାରୁ ଯେ ପାଲା ହେଲା ଭଲେ ये पाल टेका कथारू पाला कथा टे बलभद्र पंडा कहले कहले बुढ़ा बसीची कहले समस्ते तो गले मो पाल काले किए नहीं जब पाला वाला तमें पाला सारिले मो पालटा को मो टेकिकी नापी बसीची रे सेमती तमें कौन कौच कौच संबलपुरी गोटे हो